ମନ୍ଦିରକେ ଯିବାର ବି ନାଇଁ ପଡ଼େ, ଯଦି ଭକ୍ତି ଏବଂ ବିଶ୍ୱାସ ସ୍ଥିର ବାଜେ। ଏ ଫୁଲ ନଡ଼ିଆ ବି ନାଇଁ ଲାଗେ। ବାବୁରେ, ତେଣୁକରି ଭକ୍ତି ସ୍ୱରୂପେଣ ଭଗବାନ। ଭଗବାନ। ଯେନ୍ତା ଭକ୍ତି କରି ପୂଜା କରବ, ହଁ, ସେନ୍ତା ଭକ୍ତିରେ ଭଗବାନ ଶୁନବେ। ତୁଇ ଯେନ୍ତା କାମ କରବୁ, ତତେ ହେନ୍ତା ପଇସା ମିଲବା ନା ବା। ହେଁ? ତୁଇ କରବୁ 2.5 ମିନିଟିଆ କାମ ଆର୍ ମତେ ଦେ ନ ହେନେ ଥାକେ ବୋଲବୁ ଯେ ଦେଇ ପାରବ କେ? ନାଇଁ ହେଇପାରେ। ବାବୁରେ, ତେଣୁକରି କବି ଶାସ୍ତ୍ର ପ୍ରମାଣ ଦେଲେ। କାଁ ବୋଲେ? ଚାଣକ୍ୟ ମହର୍ଷି ଏକ ପଦ ଲେଖିଛନ୍। କାଁ ବୋଲେ? ସତ୍ୟ ଧର୍ମରତା ନିତ୍ୟଂ ତୀର୍ଥାନାୟଂ ଶ୍ରେୟଃ। ବସ୍। ସତ୍ୟ ଧର୍ମରତା ନିତ୍ୟଂ ତୀର୍ଥାନାୟଂ ଶ୍ରେୟଃ। ନମନ୍ତି ଦେବତା ସର୍ବେ ସତ୍ୟଂ ସତ୍ୟ ପରା ନରାଃ। ଯଦି ସତ୍ୟ ଭକ୍ତିରେ ଭଗବାନଙ୍କୁ ସ୍ମରଣ କଲେ, ଯେକୌଣସି ଜାଗାରେ ପୂଜା କଲେ ଭଗବାନ ଶୁନବେ। ତ ବାବୁ, ଆଇ ସେ ମାଙ୍କର ଚରଣାରବିନ୍ଦରେ, ସେ ମା ମାଙ୍କର ଚରଣାରବିନ୍ଦରେ, ସେ ମା ଜଗତ ଜନନୀଙ୍କ ଚରଣାରବିନ୍ଦରେ, ତାଙ୍କ ମା ଚରଣାରବିନ୍ଦରେ ଆମେ ସେବା କରି ଆଗକେ ଯିବାକେ ପଡ଼ବା। କେନ୍ତା ବତରେ ଯିମା? ବତରେ ବତରେ ଯିମା ନି? ମାତା ଆଦି ଶକ୍ତି ମାହେଶ୍ୱରୀ ଗୋ, ମାତା ଆଦି ଶକ୍ତି ମାହେଶ୍ୱରୀ ମା। ହେ ତୋର ଗମ୍ଭୀରା ଗୋ ମା ପାହାରି, ହେ ତୋର ଗମ୍ଭୀରା ଗୋ ମା, ଗୋ ମା ପାହାରି। ମାତା ଆଦି ଶକ୍ତି ମାହେଶ୍ୱରୀ ଗୋ। ମାତା ଆଦି ଶକ୍ତି ମାହେଶ୍ୱରୀ ମା। ହେ ତୋର ଗମ୍ଭୀରା ଜୁଆ ବାହାରି, ବାହାରି। ଗମ୍ଭୀରା ଜୁଆ ଗୋ ମା, ଗୋ ମା ବାହାରି। ଆର୍ ନୁହେଁ କା ତୁଇ ମଙ୍ଗଳା, ମର୍ ବେଳକେ କରୁଛୁ ହେଳା। ଆର୍ ନୁହେଁ କା ତୁଇ ମାହେଶ୍ୱରୀ, ମର୍ ବେଳକେ ହେଉଛୁ ଭାରି। ଆର୍ ନୁହେଁ କା ତୁଇ ମଙ୍ଗଳା, ମର୍ ବେଳକେ କରୁଛୁ ହେଳା। ନୁହେଁ କା ତୁଇ ମାହେଶ୍ୱରୀ, ମର୍ ବେଳକେ ହେଉଛୁ ଭାରି। ଗୋଡ଼ି ରାଗ ବସେ ମୁଡ଼ିଆ ମାରି ମା। ଗୋଡ଼ି ରାଗ ବସେ ମୁଡ଼ିଆ ମାରି ଗୋ। ହେ ତୋର ଗମ୍ଭୀରା ଜୁଆ ବାହାରି, ବାହାରି। ଏ ଗମ୍ଭୀରା ଜୁଆ ଗୋ ମା, ଗୋ ମା ବାହାରି। ଆଗୋ ତୁଇ ଯଦି ଦୟା ନାଇଁ କରବୁ ଅଭୟା, ମହତ ଜୀବନ ସାରି ଗୋ ମା, ଇ ସଂସାରରୁ ଯିମି ଓହରି। ତୁଇ ଯଦି ଦୟା ନାଇଁ କରବୁ ଅଭୟା, ମହତ ଜୀବନ ସାରି ଗୋ ମା, ସଂସାରରୁ ଯିମି ଓହରି। ଡାକୁଛେଁ ମୁଇଁ ତତେ ମୁଡ଼ିଆ ମାରି ଗୋ। ଡାକୁଛେଁ ମୁଇଁ ତତେ ମୁଡ଼ିଆ ମାରି ମା। ହେ ତୋର ଗମ୍ଭୀରା ରୁଆ ଗୋ ମା, ଗୋ ମା ମାରି। ଗମ୍ଭୀରା ରୁଆ ଗୋ ମା, ଗୋ ମା ମାରି। ବାବୁରେ, ଏନ୍ତା କରି ମାକେ ସକାଳ ପହରେ ଖାଲି ମା ନାଇଁ ଶୁନନ୍। ତ ବାବୁ, ଆମେ ଧୀରେ ଧୀରେ ଆଗକେ ଯିବାକେ ପଡ଼ବା। ସକାଳ ପୁଆ ତକ୍ ଯଦି କଥନି ହଁ, ହଁ। ଶୁଇବ ଆର୍ କେତେବେଲେ? କେତେବେଲେ? ବାବୁରେ, ସେ ମାଙ୍କର ଚରଣାରବିନ୍ଦରେ ଆମେ ସେବା କରି ଆଗକେ ଗଲେ ଯିମା ଏବଂ ମାଙ୍କର ନାମ ଉଚ୍ଚାରଣ କରି ଆମେ ଯିବାକେ ପଡ଼ବା। କେନ୍ତା ବତରେ ଯିମା? ଆରେ କେଉଁ ମାତା, କେଉଁ ମାତା, କେଉଁ ମାତାରେ ସହିବ କହ? ଆର୍ ଭାଗି ମାରେ ନାଇଁ ରେ ଭଉଣୀ ପୁଅ। ଆରେ ଭାଗି ମାରେ ନାଇଁ ରେ ଭଉଣୀର ପୁଅ। ଆରେ କେଉଁ ମାତା, କେଉଁ ମାତାରେ ସହିବ କହ? ବାବୁରେ, ଆରେ ହଇଲେ ଜନମ ତାର ଅବଶ୍ୟ ମରଣ ହୋ, ଅବଶ୍ୟ ମରଣ। ଆହା, ହଇଲେ ଜନମ ଅବଶ୍ୟ ମରଣ ହୋ, ଅବଶ୍ୟ ମରଣ। ବାବୁରେ, ଜଣେ ଯଦି ଗୁଟେ ନାନୀର ପୁଅକେ ମାରୁଛେ ବେଲେ, ନିଜର ଭାଇ, ତ ପିଲା ଜନ୍ମ ହେବେଲେ 56 କୋଟି ଜୀବଜନ୍ତୁ ଜନ୍ମ ହେଇଛୁଁ, ଯେବେ ହଉ ମରମା, ମରବାରଟା ସୁନିଶ୍ଚିତ। ହେଲେ ପିଲା, ଅପମୃତ୍ୟୁରେ ଯଦି ମୃତ୍ୟୁ ପାଇଲୁ ବେଲେ, ହେଟା ବାସି କିନି। ବାବୁରେ, ଆରେ ହଇଲେ ଜନମ ଅବଶ୍ୟ ମରଣ ହୋ, ଅବଶ୍ୟ ମରଣ। ଆରେ କୋଟି କୋଟି ମାରେ କଂସ ନିର୍ଦ୍ଦୟ। ଆରେ କୋଟି କୋଟି ମାରେ ହୋ କଂସ ନିର୍ଦ୍ଦୟ। ଏ କେଉଁ ମାତା, ଏ କେଉଁ ମାତାରେ ସହିବ କହ? ଆରେ ଭାଗି ମାରେ ନାଇଁ ରେ ଭଉଣୀର ପୁଅ। ଆରେ ଭାଗି ମାରେ ନାଇଁ ରେ ଭଉଣୀର ପୁଅ। ଏ କେଉଁ ମାତା, ଏ କେଉଁ ମାତାରେ ସହିବ କହ? ବାବୁରେ, ସେ କଂସ ପାପିଷ୍ଠ କେତେ କେତେଟା ମାରି ଦେଇଛେ ପିଲା ଛୁଆ ଜାନିଛ? ସେଟା କାରଟା ଫେନ୍? ମୋର୍ ମା ଦେବକୀ ଗର୍ଭରୁ ଯେନ୍ ଜନ୍ମ ହେଇଥିନୁ ଆମେ। ବାବୁରେ, କେନ୍ତା କେନ୍ତା କରି ମାଇଲା? ଆରେ ଏକ ନୁହେ ହୋ ନୁହଗି ଦୁଇ କା, ତିନି ନୁହେ ନୁହଗି ଚାରି ହୋ, ତିନି ନୁହେ ନୁହଗି ଚାରି। ଏକ ନୁହେ ହୋ ନୁହଗି ଦୁଇ କା, ତିନି ନୁହେ ନୁହଗି ଚାରି ହୋ, ତିନି ନୁହେ ନୁହଗି ଚାରି। ଏ ନୁହଇ ଯେ ପାଞ୍ଚ ଆଘେ ସାଧୁ ସନ୍ଥ, ଆଘେ ସାଧୁ ସନ୍ଥ। ଏ ନୁହଇ ଯେ ପାଞ୍ଚ ଆଘେ ସାଧୁ ସନ୍ଥ, ଆଘେ ସାଧୁ ସନ୍ଥ। ଆରେ ଗୋଟି ଗୋଟି କରି ହୋ ମାରିଲା ଛଅ। ଆରେ ଗୋଟି ଗୋଟି କରି ହୋ ମାରିଲା ଛଅ। ଆରେ କେଉଁ ମାତା, କେଉଁ ମାତାରେ ସହିବ କହ? ବାବୁରେ, ସେଇ କଂସ ପାପିଷ୍ଠ ନିର୍ଦ୍ଦୟ ମୋର୍ ମାର ଛଅ ଛଅଟା ପିଲାକେ ମାରି ଦେଇଛେ। ହେଲେ ବାବୁ, ଗୁଟେ ମା 10 ମାସ 10 ଦିନ ଗର୍ଭେ ଧରିକରି ଗୁଟେ ଶିଶୁପୁତ୍ରକେ ଜନ୍ମ କରବା। ଯଦି ସେଇ ଶିଶୁପୁତ୍ର ଜନ୍ମ ହଉନ୍ ସାର୍, ଯଦି ମାଙ୍କର ଘରୁ ଯଦି ସେ ଶିଶୁପୁତ୍ର ଯଦି ଖରାପ ହେଇଗଲେ, ମାକେ କେନ୍ତା ଲାଗ୍ସି? କେବେ ମା ହେଇଥିଲୁ ଭାଇ? ନାଇଁ, ହେନ୍ତା କହୁଛୁ ଯେ। ମା ନି ହେଲେ ବି ନି ଜାନି ପାରୁ। ବାବୁରେ, ମା ଭାବସି, ମୁଇଁ ପଛରେ ମରି ଯାଇଥିତି, ହେ ମୋର୍ ପିଲା ବଞ୍ଚିଥିତା ବୋଲେ ହେତା। ହେ ଭଗବାନ, ହେ ବିଷ୍ଣୁ, ହେ ନାରାୟଣ ପ୍ରଭୁ, ଇଟା କାଣା କରୁଛ ବୋଲିକିରି ମା ପିଟି ମାରି ହିର୍ କାନ୍ଦୁଥିସି। ବାବୁରେ, ହେଲେ ମୋର୍ ମା ଦେବକୀ ଛଅ ଛଅଟା ପୁତ୍ର ହରେଇ ଦେଇଛେ, ସେ ମୋର୍ ମାକେ କେନ୍ତା ଲାଗୁଥିବା? କ୍ରିକେଟ ଫୁଟବଲ ଟିମ୍ କରୁଥିଲ କେଁ? ବାବୁରେ, କାଁ କହବୁ, ମୋର୍ ବୁଆ ଭାବିଥିଲା 11ଟା ତ ଯେ ମୁଇଁ ହେଇଗନି। ବାବୁରେ, ତ ଶିଖା, କାଣା ହେଇଛେ ଜାଣିଛ କାଁ? ଆରେ ମାତା ଦେଖି ହୋ ପୁତ୍ର ମରଣ କା, ଡାକନ୍ତି ପ୍ରଭୁ ନାରାୟଣ, ଡାକନ୍ତି ପ୍ରଭୁ ନାରାୟଣ। ଏ ମାତା ଦେଖି ହୋ ପୁତ୍ର ମରଣ, ଡାକନ୍ତି ପ୍ରଭୁ ନାରାୟଣ, ଡାକନ୍ତି ପ୍ରଭୁ ନାରାୟଣ। ହୋଇ ଆବିର୍ଭାବ ପ୍ରଭୁ ପଦ୍ମନାଭ, ହୋଇ ଆବିର୍ଭାବ ପ୍ରଭୁ ପଦ୍ମନାଭ, ଏ ପ୍ରଭୁ ପଦ୍ମନାଭ। ଆର୍ ତୋର୍ ଗର୍ଭେ ଜନନୀ ଠାବ ଗୋ ଦିଅ, ଆର୍ ତୋର୍ ଗର୍ଭେ ଜନନୀ ଠାବ ଗୋ ଦିଅ। କେଉଁ ମାତା, କେଉଁ ମାତା, କେଉଁ ମାତାରେ ସହିବ କହ? ବାବୁରେ, ସେଇ ପୁତ୍ରଙ୍କର ମରଣ ଦେଖିକରି ମୋର ମା ଦେବକୀ, ହେ ନାରାୟଣ ବିଷ୍ଣୁ ଭଗବାନ, ହେ ବୈକୁଣ୍ଠପତି ନିରାକାର ସ୍ୱାମୀ, ହେ ଜଗତ କରତା, ଗୁଟ ଗୁଟ କରି ମୋର ପିଲା ଯଦି ମରିତେଲ୍ ଯାଉଥିବା, କଂସ ନେଇକରି ମାରିତେଲ୍ ଯାଉଥିବା ବୋଲେ ମୁଇଁ କେନ୍ତା କରି ବଚମି ବୋଲିକରି ଯେତେବେଳେ ପିଟି ମାରିକରି କାନ୍ଦୁଛେ, ବାବୁରେ, ହେଲେ ଭଗବାନ କାଣା କଲେ? ତାଙ୍କର ବିଶ୍ୱରୂପ ଯେତେବେଳେ ଦେଖେଇଦେଲେ, ହେ ମା ଦେବକୀ, ତୋର ଗର୍ଭରେ ମତେ ସ୍ଥାନ ଦେ ଯେ ଗୋ ମା, ତୋର ଦୁଃଖ କଷ୍ଟ ସବୁ ଦୂର କରମି ବୋଇଲେ। ହେଲେ ଦେବକୀ କାଣା କହିଲେ? କାଣା କହିଲେ? ଏ ବା, ହେ ପ୍ରଭୁ, ତୁମେ ଯଦି ମୋର ଗର୍ଭରେ ଜନ୍ମ ହେବ, କଂସ ଫେନ୍ ତମକୁ ମାରିଦେବା ବୋଲେ ମୁଇଁ ସହିବାର ଭାରା ସହି ନି ପାରେନ ବୋଲିକରି ଯେତେବେଳେ ମନା କରିଦେଇଛନ୍। ଆଗ ବିଶ୍ୱରୂପ ମୋ କଲା ଦର୍ଶନ ହୋ, ଦେବକୀ ଗର୍ଭେ ଦେଲେ ସ୍ଥାନ, ଦେବକୀ ଗର୍ଭେ ଦେଲେ ସ୍ଥାନ। ଏ ବିଶ୍ୱରୂପ ମୋ କଲା ଦର୍ଶନ ହୋ, ଦେବକୀ ଗର୍ଭେ ଦେଲେ ସ୍ଥାନ, ଦେବକୀ ଗର୍ଭେ ଦେଲେ ସ୍ଥାନ। ହୋଇଲି ଜନମ ଆହେ ସୁଜ୍ଞଜନ, ତା ଗର୍ଭେ ଜନମ ଆହେ ସୁଜ୍ଞଜନ, ଆହେ ସୁଜ୍ଞଜନ। ଆର୍ ଉଗ୍ରେ ବଲେ ନ ସହେ ଦ୍ରୁମିଲାର ପୁଅ। ଆର୍ ଉଗ୍ରେ ବଲେ ନ ସହେ ଦ୍ରୁମିଲାର ପୁଅ। କେଉଁ ମାତା, କେଉଁ ମାତା, କେଉଁ ମାତାରେ ସହିବ କହ। ବାବୁରେ, ତ ସଖା, କାଣା ହେଇଛେ? ମର୍ତ୍ତ୍ୟମଣ୍ଡଳ ଜନ୍ମ ହୋଇ। ଦେବତା ହେଲ ବି ମରେ। ଇଟା ହେଲା ମର୍ତ୍ତ୍ୟମଣ୍ଡଳ। ବାସ୍। ଇ ମର୍ତ୍ତ୍ୟମଣ୍ଡଳେ ଦେବତା ଜନ୍ମ ହେଲେ ମରସି। ବାସ୍। କେନ୍ତା ବଲ? କେନ୍ତା? ଗଣେଶ ପୂଜା ହେଲା, ତାପରେ ପରେ ବିଶ୍ୱକର୍ମା ପୂଜା ହେଲା, ତାର୍ ପରେ ପରେ ଦୁର୍ଗା ପୂଜା ହେଲା, ଇଦେ ଗଜଲକ୍ଷ୍ମୀ ପୂଜା ହେବା, ହେଲା ନ, ନାଚିସା ନା ନ? ବାବୁରେ, ତ ସଖା, ତ ଯେତେବେଳେ ମୂର୍ତ୍ତି ସ୍ଥାପନ କରସନ୍, ବ୍ରାହ୍ମଣ ଡାକି କରି ଜୀବନ୍ୟାସ ମନ୍ତ୍ର ଦେସନ୍ କିନି? ବ୍ରାହ୍ମଣ ଆସିକରି ଜୀବନ୍ୟାସ ମନ୍ତ୍ର ଦେଇଦେବା, ମୂର୍ତ୍ତି ବଞ୍ଚଲା। ହେ ମୂର୍ତ୍ତିକେ ନେଇକରି କାଁ କରୁଛୁଁ? ଯାଇକରି ବନ୍ଧେ କିବା ନଦୀରେ କିବା ଜୁରେ ଉହଲେଇ ଦଉଛୁ ବା ବିସର୍ଜନ କରି ଦଉଛୁ। ବାବୁରେ, ତ ଜିତା ମହାପୁରୁ ମଲା କିନି କଲି ଯୁଗେ? ମର୍ତ୍ତ୍ୟମଣ୍ଡଳେ ଜନ୍ମ ହୋଇ ଆର୍ ଦେବତା ହେଲେ ବି ମରଇ। ବାବୁରେ, ତ ସଖା, ତେଣୁକରି ଶାସ୍ତ୍ର ମତରେ କବି ଏକ ପ୍ରମାଣ ଦେଇଛନ୍। କାଁ ବୋଲି? ଜଞ୍ଜାଳ ଜାଳ ରୂପେଣ କାଳ ରୂପେଣ ଧୀବରା, ସଂସାର ସିନ୍ଧୁ ରୂପେଣ ମୀନ ରୂପେଣ ମାନବା। ଜଞ୍ଜାଳ ହେଲା ଗୋଟେ ଜାଳ, କାଳ ମାନେ ହେଲା ମୃତ୍ୟୁ। ଜଞ୍ଜାଳ ଜାଳ ରୂପେଣ କାଳ ରୂପେଣ ଧୀବରା, ସଂସାର ସିନ୍ଧୁ ରୂପେଣ ମୀନ ରୂପେଣ ମାନବା। ବାବୁରେ, ବାବୁ, ସିନ୍ଧୁ ମାନେ ହେଲା ସମୁଦ୍ର। ସମୁଦ୍ର ଭିତରେ ଯେନ୍ତା ମାଛ ଖେଲୁଥିସି, ଇ ସଂସାର ଭିତରେ ଆମେ ଗୁଟେ, ଆମେ ଭାବିନେ ମାଛ, ଇ ସଂସାର ଭିତରେ ଆମର ମନୁଷ ଜାତ ବି ଖେଲୁଛୁଁ। ଜାଲେ ଯେନ୍ତା ପଡଲେ ମାଛ କାହିଁ ନି ହେଇପାରେ, ମନୁଷ ଏନ୍ତା ଜଞ୍ଜାଲରେ ଫସି ଗଲେ କାହିଁ ନି ହେଇପାରେ। ଜଞ୍ଜାଲ କେନ୍ଟା ବଲ? କେନ୍ଟା? ହେଁ? ତୁଇ ଯେନ୍ ଟିଙ୍ଗାଲି ହଉଥିଲୁ, ବିହା ନି ହେବାର ଆଗରୁ। ଯାଇପାରେ ତାକି ଖେତେ ବାହାଲେ ଇଆଡ଼େ ସିଆଡ଼େ ପଲଉ। ଆନ୍ ପୁଅକେ ବିହା କରିଦେବା ଯେନ୍ତା ବୋଇଲେ ଠକେ ରହିଲୁ କାଜି। ହେଁ? ବାବୁରେ, ଯଦି ପିଲା ଉତ୍ପାତ ହେଲା ବୋଇଲେ ଆର୍ କେନେ ରହିବା? ଜଞ୍ଜାଲଟା କେନ୍ଟା ଯେ? ନିଜର କୁଟୁମ୍ବ ହିଁ ଜଞ୍ଜାଲ। ଜଞ୍ଜାଲ। ଆର୍ ଯେ କି ପାଲି ନି ପାରୁଛେ କୁଟୁମ୍ବକେ, ସେଟା ହେଲା ଆହୁରି ବଡ଼ ଜଞ୍ଜାଲ। କୁଟୁମ୍ବ କରିଛି ବୋଲେ ତ ଏଇଟା ଉଲେ ହେଇଯିବ। ବାବୁରେ, ତେଣୁକରି କବି ଶାସ୍ତ୍ର ପ୍ରମାଣ ଦେଲେ। କାଁ ବୋଲେ? ଏ ଯାହା କରୁଛୁ ଲେଖା ହେଉଛେ ରେ, ଦିନେ ଦେଖିବେ ଲୁକେ। ବାବୁରେ, ଛବିଳ ମଧୁ ବର୍ଣ୍ଣବୋଧରେ କବି ଏକ ପ୍ରମାଣ ଦେଇଛନ୍। ଯାହା ମୁଁ କରଇ, ଯାହା ମୁଁ ଚିନ୍ତଇ, ଯାହା ମୁଁ ଭାବଇ ମନେ, ଜଗତର କର୍ତ୍ତା ପରମ ଈଶ୍ୱର ଦେଖୁଛନ୍ତି ତତକ୍ଷଣେ। ଯାହା କରୁଛୁ ଲେଖା ହେଉଛେ ରେ, ଦିନେ ଦେଖିବେ ଲୁକେ। ବାବୁରେ, ତୁଇ ଯାହା କରୁଛୁ, ଯେନ୍ କର୍ମ କରୁଛୁ, ଇ ଲୋକ୍ ତତେ କହେବେ। ତୋର ସେକେ ତୁଇ କହେବାର୍ ନି ପଡ଼େ। ବାବୁରେ, ଏ ଯାହା କରୁଛୁ ଲେଖା ହେଉଛେ ରେ, ଦିନେ ଦେଖିବେ ଲୁକେ। ଆରେ ଯାହା ବି କରୁଛୁ ତୋର ଲାଗି କରୁଛୁ ରେ, ତୋର ଲାଗି କରୁଛୁ, ତୋର ଲାଗି କରୁଛୁ, ତୋର ଲାଗି କରୁଛୁ। ଏ ଦୋଷ ନାଇଁ ଦେବୁ ଆର୍ କାହାକେ। ବାବୁରେ, ରହିଯା। ଦୋଷ ନାଇଁ ଦେବୁ ଆର୍ କାହାକେ ରେ, ଦିନେ ଦେଖିବେ ଲୁକେ। ବାବୁରେ, ଇ ସଂସାରରେ, ଆମର ଏଇ ଜଗତରେ ମୁଇଁ ବି ମାନୁଛେଁ, ତୁଇ ବି ମାନୁଛୁ, ସମସ୍ତେ ମାନୁଛୁଁ। ହେଲେ ଘରେ ପିଲା। ମୁଇଁ ଟିକେ ନି ମାନବାର୍ ବୋ। କାଣା ନି ମାନବାର୍? କେନ୍ତା ସେ ଗୁଡ଼ିକେ ଚାର୍ ପାର୍ ଜୁହାର କରି ଯାଇଥିଲି? ହଁ। ହେଟା କହୁଛେଁ, ବାବୁରେ, କେନ୍ ମହାପୁରୁକେ ଦେଖା ପାଇଛୁଁ ଆମେ? ନାଇଁ। କେନ୍ ମହାପୁରୁକେ ଦେଖିଛୁ କହ? ଦେଖିଛେଁ ବୋ ମୁଇଁ। କେନ୍ଟାକେ? ଇଟା ଏକା ମହାପୁରୁ। ଇଟା ମହାପୁରୁ। ହେଟା କଥା ନାଇଁ କହେବା। ଆମେ ଜୁହାର କରୁଛୁ ଗୋ ମା, ତତେ ଜୁହାର କରୁଛେଁ ଗୋ ମା, ମୁଇଁ ଅମକା ପାଏସି, ଢିମକା ପାଏସି, କିଏ ଛୁଆର୍ ଲାଗି, କିଏ ଧନର୍ ଲାଗି, କିଏ ଦୁଃଖର୍ ଲାଗି। ବାସ୍। ଅନେକ ପ୍ରକାରେ ଅନେକ ଲୋକ ମାଗୁଛନ୍ ମାଙ୍କୁ। ବାବୁରେ, ଯଦି ତମର ଘରେ ମେଲଛା ଗର୍ରା କରି ଛେଲମେଢ଼ି ପରଦୁ ବସି ରଖିଛୁ, ଏଁ? ଆର୍ ଯଦି ମଡି ହେଇଗଲା, ମଡି ହେଇଗଲା, ଉଷ ଇଞ୍ଜେକ୍ସନ ତ କରବୁ, ଟୋକବେନକେ ଡାକି କରି, ଟୋକବେନକେ ଯେତେବେଲେ ଡାକବୁ, ଉଷ ଇଞ୍ଜେକ୍ସନ କରିଥିବୁ, ହେ ବେମାର ଛାଡ଼ି ଆଇଲା ତ ଛେଲି ମେଲଛା ବଞ୍ଚି ଆଇଲା ବେଲକେ ନି ଛାଡ଼ବାର ବଲବୁ ଆର୍ ଯାଇକିରି ମଲା କୋଠିକେ, ମା ଗୋ, ତତେ ଏଡ଼କି ପୁରବା ବୁକାଟେ ଦେମି ମା, ମୋର ଛେଲ୍ ମେଲଛା ଭଲ୍ ହେଇଥନ ବଲବୁ। ସତେ ସେ ଦିନ ସେ ଛାଡ଼ି ଯିବା ସେ। ବୁଆ ଗୋ ମୋର୍ ମା ବଲବୁ, ଏଡ଼କି ପୁରୁଆ ବୋକା ରଖିଥିବୁ ଲୋକ୍ ବାକ୍ ଡକେଇ କରି, କୁଟବୁ ହେଲେ କୁଟବୁ। ଏଁ? ଆର୍ ଯେ ଅରିଜିନାଲ ମହାପ୍ରଭୁ ଯାହାକେ ଦେଖୁଛେ ଆମକୁ ସକାଲ ପାଇଲେ ବେଲ ବୁଲଲେ, ତାହାକେ ଆମେ ପୂଜା ନି କବା। ସେଟା କିଏ? ସେଟା ହଉଛନ୍ ମା ବୁଆ ପୁଅ। ତୋର ମା ବୁଆ ସକାଲ ପୁଆ ଦେଖୁଛନ୍ ତ, ଦିନେ ଦେଖଲା। ବାବୁରେ, ହେ ସୂର୍ଯ୍ୟ ଦେବତାକେ ଆମେ ପୂଜା କରୁଛୁଁ। ରବିବାର ଦିନ ସୂର୍ଯ୍ୟ ଦେବଙ୍କର ପୂଜା। ହେଲେ ରବିବାର ଦିନ ହେଲେ କେନେ ଅଛୁ ବୁଆ? ହେଁ, ଆଜି ହେବା ଆଜି। ବାବୁରେ, ହେଥିରୁନୁ ଯାହା କରୁଛୁ ଲେଖା ହଉଛେ ରେ, ଦିନେ ଦେଖେବେ ଲୁକେ। କିଏ ଦେଖଉଛେ ବୁଲଛୁ? ତୁଇ ମତେ ଚଟକନେ ପିଟି ଦେଲେ ବଡ଼ ଲୋକ ନି ହେଇପାରୁ। ହେଲେ ତତେ ଏନ୍ତା କୁଟାନଟେ କୁଟାବା ଯେ କେନେ ପୁଅ ଆର୍ ଉଠି ବି ନି ପାରୁ। ବାବୁରେ, ହେଥିରୁନୁ ଯେ ପାଞ୍ଚେ ପର ମନ୍ଦ, ତା ମନ୍ଦ ପାଞ୍ଚନ୍ତି ଗୋବିନ୍ଦ। ଯେ ଥାଏ ପର ନଟ ଖୁଟେ, ଗୋବିନ୍ଦ ମାରନ୍ତି କପଟେ। କେତେବେଲେ ପୁଅ ପଡ଼ବା ଯେ ସୋର ନି ପାଉ। ବାବୁରେ। ହେନ୍ତା ନାଇଁ, ହେଟା ଗୁଟେ ବଡ଼ ଜିନିଷ ନୁହେଁ ସେ। ବାବୁରେ, ତେଣୁ କବି ଶାସ୍ତ୍ର ପ୍ରମାଣ ଦେଲେ, ଯାହା ବି କରୁଛୁ, ଆରେ ତୋର ଲାଗି କରୁଛୁ, ତୋର ଲାଗି କରୁଛୁ, ତୋର ଲାଗି କରୁଛୁ। ଯାହା ବି କରୁଛୁ ତ ତୋର ଲାଗି କରୁଛୁ। ତୋର କାମରେ ତୁଇ ଅବେଲା ହେବୁ କି ତୋର କାମରେ ତୁଇ ଯଦି ନି କରି ପାରବୁ, ଏ ଦୋଷ ଦେବୁ ଆର୍ ତୁଇ କାହାକେ, ଦୋଷ ଦେବୁ ଆର୍ ତୁଇ କାହାକେ ଯେ ଦିନେ ଦେଖବେ ଲୁକେ। ଏ ଯାହା କରୁଛୁ ଲେଖା ହେଉଛେ, ଯାହା କରୁଛୁ ଲେଖା ହେଉଛେ ଯେ ଦିନେ ରେ ଦିନେ ଦେଖବେ ଲୁକେ। ବାବୁରେ, ଭଗବାନ ବଏଲା ଲୋକ୍ ଜଣେ ଲୁକିକିରି କାମଟେ କରିଥିଲେ। ଆର୍ ଭଗବାନକେ ଫେନ୍ ଜଣେ ମାରି ଦେଇଥିଲା। ହଁ, ହଁ। ଆର୍ ଭଗବାନ ଫେନ୍ ଲୁକିକିରି କାମଟେ କରିଥିଲେ। ଲୁକି କରି ଫେର୍ କାମ କରି ଭଗବାନ ଫେର୍ ଜଣେ ମାରିଛେ। ହଁ। ତୁଇ ବଡ଼ା ମୁସ୍କିଲ ରେ କହୁଛୁ, ମୁଇଁ ତ ବୁଝି ପାରବାନି ତୋର କଥା। ବାବୁରେ। ଆରେ ଲୁକି ଲୁକି କରି ମାରିଥିଲେ ରାମ। ଆରେ କିଷ୍କିନ୍ଧାର ବାଲି ରାଜାକେ ରେ ବାବୁ, କିଷ୍କିନ୍ଧାର ବାଲି ରାଜାକେ। ବାଲି ରାଜା। ହଁ, ହଁ। ଆରେ ସେଥୁ ଲାଗି ବୋଲି ହେ ସୁମନ୍ତ ଶବର। ଆରେ ମାଇଲା କଲା କାହ୍ନୁକେ ରେ ବାବୁ, ମାଇଲା କଲା କାହ୍ନୁକେ। ବାବୁରେ। ଆଗାଡ଼ିଆ ନି ପାରଲା ଯେ ମାଇଲା। ଲୁକି କରି ମାରିଛେ। ଆଗାଡ଼ିଆ ନି ପାରଲା ଯେ ପଜାଡ଼ିଆ ମାଇଲା ବୋଲଛୁ। ହଏ। ହେନ୍ତା ନୁହେଁ ସେ। ଯେତେବେଲେ ରାମଚନ୍ଦ୍ର ସୁଗ୍ରୀବ ସାଙ୍ଗେ ମିତ୍ର ଭାବ କଲେ, ସୁଗ୍ରୀବ ରାମଚନ୍ଦ୍ରକୁ ସତ୍ୟ ସତ୍ୟ ତ୍ରିବାର ସତ୍ୟ କରାଲା। ପ୍ରଭୁ, ତମର ସାଙ୍ଗେ ମୁଇଁ ମିତା ମାର୍ସାତ ବସଲେ ମୋର କାଣା ଫାଇଦା ଅଛି? ବାବୁରେ, ସେଇ ସମୟରେ ରାମଚନ୍ଦ୍ର କହିଲେ, ତୁମେ ଜାଣା ମାଗି ପାର, ମୁଇଁ ଜାଣା ମାଗୁଛ, ମୁଇଁ ତାଣା ଦେମି ବୋଇଲେ। ହେଲେ ସୁଗ୍ରୀବ କାଣା ମାଗଲା ଜାଣିଛ? ମୋର୍ ରାଜ୍ୟକେ ବାଲି ଡରିକି ରଖିଛେ ପ୍ରଭୁ, ମୋର୍ କିଷ୍କିନ୍ଧା ରାଜ୍ୟକେ, ହେ ବାଲିକେ ମାରିକିରି ମୋର୍ ରାଜ୍ୟ ମତେ ଦେଇ ପାରବ କା କହ? ତା ପଛେ ମିତ୍ରତା ଭାବ ଆମେ କର୍ମା ବୋଇଲେ। ବାବୁରେ, ତଥାସ୍ତୁ କରି କଥା ଦେଇଦେଲେ। ତେଣୁ କରି ବାଲି ଆର୍ ରାମଚନ୍ଦ୍ର ତ କିଛି ଶତ୍ରୁତା ନାଇନ। ହେଲେ ଶତ୍ରୁତା ଥିଲେ କେନା ଆଗଡ଼ିଆ ଯାଇକିରି ପିଟିବୁ? ଯେ ଶତ୍ରୁତା ନିନ ବୋଇଲେ କେନ୍ତା କରମି ବୋଇଲେ ରାମଚନ୍ଦ୍ର ଗୁଟେ ଲିମ୍ବ ଗଛ ବାହାଡ଼ ତଲେ ଲୁକଲେ ଆର୍ ବାଲିକେ ମାରିଥିଲେ। ବାବୁରେ, ହେ ଲିମ୍ବ ଗଛ ଫେନ୍ କିଏ ଜଗେଇଥିଲା ଜାଣିଛୁ? ବାଲି ଜଗେଇଥିଲା। ହେ ଲିମ୍ବ ବୃକ୍ଷ କହେଲା, ହେ ପ୍ରଭୁ, ତୁମେ ମୋର୍ ଠାନେ ନି ଲୁକ। ଏ ମତେ ବାଲି ଜଗେଇଥିଲା। ବାଲି କାଁ ବୋଲବା, ତୁଇ ତୁମ ପଇଥା, ମୁଇଁ ଖାଲି ଟିକେ ନ ବୋଇଲା। କିଏ ରାମଚନ୍ଦ୍ର ଖାଲି ଟିକେ ନ ମୁଇଁ। ହଁ, ବାବୁରେ, ଏଇ ସମୟରେ ବାଲି ଅଭିଶାପ ଦେଲା ସେ ଲିମ୍ବ ବୃକ୍ଷକେ। ରେ ଲିମ୍ବ ବୃକ୍ଷ, ତୋତେ ମୁଇଁ ଛୋଟ କରିଥିଲୁ ଯେ ଜଗେଇ କରି ଘୁରି ଘୁରା କରି କେତେ ଫୁଲ ଫଳ ଦେଲୁ, କେତେ ସୁନ୍ଦର ଭଲ ହେଇଥିଲୁ। ଆର୍ ତତେ ମୁଇଁ, ତୋର ମୁଇଁ ଶତ୍ରୁ ହେନି ଯେ ତୁଇ ରାମଚନ୍ଦ୍ର ସେନେ ଲୁକଲେ ଯେ ମତେ ଟିକେ କହି ନି ପାରଲୁ ରେ। ତତେ ମୁଇଁ ଅଭିଶାପ ପେଇ ଦଉଛେ, ଯା, ଆଜି ଦିନ ତୁଇ ପିତା ହେଇଯା ବୋଇଲେ। ପିତା ହେଇଯିବୁ ବୋଇଲେ। ହଁ, ତେଣୁ କରି ଲିମ୍ବ ବୃକ୍ଷ ବାଲିଙ୍କର ଅଭିଶାପ ପରେ ପିତା ହେଇଯାଇଛେ। ବାବୁରେ, ରାମଚନ୍ଦ୍ର ତ ମାରିଦେଲେ ବାଲିକେ, ହେଲେ ବାଲିର ପୁଅ ଅଙ୍ଗଦ ମନେ ଚିନ୍ତା କଲା, ମୋର୍ ପୁଆକେ ଜଣେ ମାରି ହେବ, ତତେ ଯଦି ମୁଇଁ ପିଟି ଦେନି, ତୋର ଛୁଆ ମତେ ଦେଖୁଥିବା। କୁଟବା ଯେନେ, ମୁଇଁ ଅଫିସର ହେଇଥିମି ଯେ ପିଟି ପାରବା କାଁ? ସତ୍ ଦେଖି କେନୁ ମାରବା? ବାବୁରେ, ତ ହେନ୍ତା ଭଗବାନ ତ ମାରି ଦେଇଛେ ବାଲିକେ, ଭଗବାନ ମାରି ଦେଇଛନ୍ ବାଲିକେ, ହେଲେ ବାଲି ପୁଅ ଅଙ୍ଗଦ ମାରି ପାରବା କାଁ ଭଗବାନକେ? ନାଇଁ ପାରେ। ହେନ୍ ମନ ଭିତରେ କୁହୁଲୁ ଥାଏ, ଯେତେବେଲେ ଗେପଚେପ ଦେଖିଲେ କୁର୍ତ୍ତି ଘା ବୋଲେ ଯେ ନି ପାଏ। ରାମଚନ୍ଦ୍ର ଅନ୍ତର୍ଯାମୀ ପୁରୁଷ, ସେ ଅନ୍ତର କଥା ଜାନି ପାରଲେ। ବାବୁରେ ଅଙ୍ଗଦ, ଇ ଯୁଗେ ତୋର କାମଟା ନି ହୁଏ। ଦ୍ୱାପର ଯୁଗରେ ଶ୍ରୀକୃଷ୍ଣ ରୂପରେ ଯେତେବେଳେ ଜନ୍ମ ହେମି, ମୋର ଯଦୁବଂଶକେ ନିପାତ କରି ମାରିକିରି ଯାଇକିରି ମୁଇଁ ଶିଆଲି ଲଟାରେ ଦୁଲି ଦୁଲ୍ଲା ବେଲକେ ତୋର ନାଁ ହେବା ସୁମନ୍ତ ଶବର, ଚାରା ଶବର ଘରନେ ତୁଇ ଜନ୍ମ ହେବୁ। ତୋର ଶରବିଦ୍ଧରେ ମତେ ମାରବୁ ଯେ ମୁଇଁ ମରମି ଯେ, ବାବୁ, ତୋର ଶରବିଦ୍ଧରେ ମତେ ମାରବୁ ଯେ ମରମି ଯେ ମୁଇଁ ନୀଳାଚଳ ଧାମରେ, ବୈକୁଣ୍ଠ ଧାମରେ ଦାରୁ ବ୍ରହ୍ମ ରୂପରେ ମୁଇଁ ବସିକରି ଡୁକ୍ ଡୁକ୍ ଦେଖୁଥିମି, ଆର୍ କିଛି ନି କରେ ବୋଇଲେ। ବାବୁରେ, ହେନ୍ତା କଥା। ଆରେ ଲୁକି ଲୁକି କରି ମାରିଥିଲେ ରାମ କିଷ୍କିନ୍ଧାର ବାଲି ରାଜାକେ ରେ ବାବୁ, କିଷ୍କିନ୍ଧାର ବାଲି ରାଜାକେ। ସେଥିଲାଗି ବାଲି ସୁମନ୍ତ ଶବର, ଆରେ ମାଇଲା କଲା କାହ୍ନୁକେ ରେ ବାବୁ, ମାଇଲା କଲା କାହ୍ନୁକେ। ଦେଇଥିଲେ ପାଇ ବୁନିଥିଲେ ଦାଇ, ଦେଇଥିଲେ ପାଇ ବୁନିଥିଲେ ଦାଇ ରେ, ବୁନିଥିଲେ ଦାଇ, ବୁନିଥିଲେ ଦାଇ। ହେ ଦୁଃଖର ସେ ଦ୍ରୌପଦୀକେ, ହେ ଦୁଃଖର ସେ ଦ୍ରୌପଦୀକେ ଯେ ଦିନେ ଦେଖିବେ ଲୁକି। ଯାହା କରୁଛୁ ଲେଖା ହେଉଛେ, ଯାହା କରୁଛୁ ଲେଖା ହେଉଛେ ରେ ଦିନେ, ରେ ଦିନେ ଦେଖିବେ ଲୁକି। ହରି ହେ ବ୍ରଜେନ୍ଦ୍ର ବିହାରୀ ବ୍ରଜ ମଣ୍ଡନ, ଆରେ ଯମ ଭଗ୍ନୀ କୁଲେ ବିଜେ ମୋହନ। ଆହା ବଂଶୀ ଧରି ବସି କଦମ୍ବ ଡାଳେ, ଆହେ ବଂଶୀ ଧରି ବସି କଦମ୍ବ ଡାଳେ। ଆରେ ଗୋପୀକୁ ଦେଖିଲେ ଯମୁନା କୂଳେ ଯେ ନିବସ୍ତ୍ରେ କରନ୍ତି ସ୍ନାନ। ଆରେ ରାଧା ରୂପ ଦେଖି କାମେ ଭଇ ଦୁଃଖୀ ନାରାୟଣ, ନାରାୟଣ ହେ। ଆଜି ଦୂତୀକୁ କଲେ ସ୍ମରଣ ଦୀନବନ୍ଧୁ ହେ। ବାବୁରେ, ଆଜି ଯମୁନା କୂଳେ କଦମ୍ବ ମୂଳରେ ମୋର୍ ମାଇକେ ଦେଖିଲେ ବୋଲେ ମୋର୍ ମନଟା ଠିକ୍ ନାଇଁ ନ। କେନ୍ତା ଲାଗୁଛେ ଯେ? କେନ୍ତା ଲାଗୁଛେ ବୋଲଛ? ଓଏ! ସଖା, ନାଇଁ କହ ସେ ଦୁଃଖର କଥା ହୋ। ଦୁଃଖ? ହଁ। ଦୁଃଖ କହୁଛ? ତ ମୋର୍ ମାଇକେ ମୁଇଁ କେନ୍ତା କଲେ ପାଇ ପାରମି? ସେଇ ଉପାୟ ଟିକେ ମତେ ବତ। ସେହି ଉପାୟ ଟିକେ ବତେମି ମୁଇଁ। ହଁ। ଦୂତୀକେ ନି ଡାକବାର ତ କବାର ନି ହୁଏ। ହେ! ହେଟା ସେ ଦୂତୀ ସଜନୀ କରି ପାରତନେ କବାରଟା। ମାଷ୍ଟର। ବାବୁରେ। ଓଏ! କାଁ ହେଇଛେ ଜାନଛ? କାଁ ହେଇଛେ? ତାହେଲେ ଦୂତୀ ତ ଆମର ଅତି ବିଶ୍ୱାସୀ। ବାସ୍। ଦୂତୀକେ ଡାକିଦେଲେ ଆମର କାମଟା ହେଇପାରବା। ହଏ। ନାଇଁ କି ନି? ତାହେଲେ ଡାକମା। ଡାକ। ଏ ଆଜ୍ଞା ଆଇଛନ୍, ଆଜ୍ଞା ଆର ଡାକମୁ ଏହେଦେ। ହଁ, ହଁ। ବାବୁରେ। ହଁ। ଡାକମା ତ। ହଁ। ସଖା, ଦୂତୀ ଆସବେ ବାକି। ଆସବେ। ନାଇଁ, ଦୂତୀ ଘରେ ଆମର କଥା ମାନସନ୍ ହୋ। କେନ୍ତା ବୋଲେ ଜାନଛ କାଁ? ହଁ। ଯେଡ଼େ କାମ କରୁଥିଲେ ମୋର୍ ଟୁଣ୍ ବାଜି ଗଲେ, ଦୂତୀ ଘରେ ଯେନ୍ତେ ଥିଲେ ବି ପଲେଇ ଆସନ୍। ତୁମର ଟିକେ ଅଲଗା ଅଛେ କି ନାଇଁ ହୋ? ହଏ, ହଏ। ତ ବାବୁ, କେନ୍ତା କଲେ ଡାକଲେ ଆସବେ? କେନ୍ତା କଲେ ଡାକଲେ ଆସବେ? ସେଇ କଥା ରୋଷେଇ ବସେଇକି ଡାକୁଁ ଯେ ଆସବେ ନାଇଁ କି ନି? ନାଇଁ କି ନି? ଆରେ ଯମୁନା କୂଳରେ ଦେଖିଲି ଜଣକେ, ଏ ସତେ କିଏ ଦେବା ମତେ ଆନି? ଆଜି ଯମୁନା କୂଳରେ ଦେଖିଛେ ଜଣକେ, ଏ ସତେ କିଏ ଦେବା ମତେ ଆନି? ଓଏ! ଆଗୋ ରାନୀ, ଏ ମୋର୍ ଗୁପର ଗୁମାନୀ, ତାର୍ ବିନା ଚଉରା ନାଇଁ ଗୋ, ନାଇଁ ରୁଚେ ଅରନ ପାନି। ଆବେ ତ ସଖୀ, ସଖୀ ଆବେ ତ ବନି। ହଏ, ତତେ ମୁଇଁ ସଖୀ ବୋଲଛେ କାଁ ବବୁଆ? ସଖୀ ଆବେ କାଁ ବନି? ବାବୁରେ, କେନ୍ତା ପଦରେ ଡାକଲେ ଆସବେ? ସଖା, ଡାକମା ତ। ଆରେ ଯମୁନା କୂଳରେ ଦେଖିଲି ଜଣକେ, ମତେ କିଏ ଦେବା ତାକେ ଗାନି। ଆରେ ଯମୁନା କୂଳରେ ଦେଖିଛେ ଜଣକେ, ମତେ କିଏ ଦେବା ସତେ ଗାନି। ଆଗୋ ରାନୀ, ଏ ମୋର୍ ଗୁପର ଗୁମାନୀ, ତାର୍ ବିନା ଚଉରା ନାଇଁ ଗୋ, ନାଇଁ ରୁଚେ ଅରନ ପାନି। ଆଗୋ ରାନୀ, ଏ ମୋର୍ ଗୁପର ଗୁମାନୀ, ତାର୍ ବିନା ଚଉରା ନାଇଁ ଗୋ, ନାଇଁ ରୁଚେ ଅରନ ପାନି। ବାବୁରେ, ଆରେ ଏଡ଼େ ସୁନ୍ଦର କରି କେନ୍ ବିଧାତାରେ ଆର୍ ଗଢ଼ିଛେ କେନ୍ଠାନେ ବସି। ଦୁଃଖ ବୋଲଛ ସଖା? ଆରେ ଏଡ଼େ ସୁନ୍ଦର କରି କେନ୍ ବିଧାତାରେ ଗଢ଼ିଛେ କେନ୍ଠାନେ ବସି। ଏ ମୁଲ କରି ହସି ଦେଲେ ଗୋ କଲଜାଟା ଯାଏସି ଫାଟି। ଆରେ ହୋ କା, କଲଜା ଛିନଲା ମେତା ଲାଗ୍ସି ଯେନ୍ତା ହସି ଦେଲେ, ଜାନଛ? ସଖା, ପୁଡ଼େଇ ଯିବୁ କଲଜା। ମୋର୍ କଲଜା ବାହାରି କରି ଝୁଲୁଛେ ଭାଇ। ହେ ବାବୁରେ, ତୁଇ କଲଜା ଖାଉଟା ବଲ। ମହା ମୁସ୍କିଲ। ହେଥିର୍ ଗୁନୁ ତୁଇ ଏନ୍ତା ହଉଛୁ ରେ ବା। ହେ ବାବୁରେ, ଆଗୋ ଏଡ଼େ ସୁନ୍ଦର କରି କେନ୍ ବିଧାତାରେ ଗଢ଼ିଛେ କେନ୍ଠାନେ ବସି। ଆରେ ଏଡ଼େ ସୁନ୍ଦର କରି କେନ୍ ବିଧାତାରେ ଗଢ଼ିଛେ କେନ୍ଠାନେ ବସି। ମୁଲ କରି ହସି ଦେଲେ ରେ କଲଜାଟା ଯାସି ମୋର୍ ଫାଟି। ନେଇ ପାଇଲେ ତାକେ ସତେ ଗୋ ଦୁତିକା, ଆଜି ନେଇ ପାଇଲେ ତାକେ ସତେ ଗୋ ଦୁତିକା, ଏବେ ତ ମରିଯିବି, ମରିଯିବି। ଇ ଲୋକକେ ମତେ ମାରବା କାଁ ହେଲେ? ତାପନା ତ ଯାହା ବୁଡୁଛେ ବୁଡୁଛେ, ଇ ଲୋକକେ ଫେର୍ ବୁଡ଼ାବାର ବିଚାର। ମୋର୍ ସାଙ୍ଗେ ସାଙ୍ଗେ ହେଲେ ମରବୁ ବି ଆର୍ ଜିଇଁବୁ ବି। ତ କେନ୍ତା ସେ ଧର ଯେନ୍ ଦହି ଚୁରେଇ ଯାଇଥିନା, ମୁଇଁ ଗଲି ଗନି ହୋ ସେ ଜଲକାରେ, ଜଲକାରେ ସେ ଯେନ୍ ସ୍କାଇଲାଇଟ୍ରେ ମୁଇଁ ଗଲି ଗନି, ତାର୍ ଅଁଟା ରହିଗଲା, ଯା। କୁରକୁଟି କୁଟିଲେ ଯେ। ହେଦିନୁ ତ ତାର୍ ତଲକେ ଇଟା ସେଲ୍ଫି ହେଇଗଲା। ସଖା, ଆଗୋ ତାକେ ନି ପାଇଲେ ସତେ ଗୋ ଦୁତିକା, ଆଜି ମରିଯିମି, ମରିଯିମି। ଆଗୋ ରାନୀ, ଏ ମୋର୍ ଗୁପର ଗୁମାନୀ, ଏ ତାର୍ ବିନା ଚଉରା ନାଇଁ ଗୋ, ନାଇଁ ରୁଚେ ଅରନ ପାନି। ଆର୍ ଗୁଟେ କଥା ପିଲା, କାହିଁ ଜାନଛ? ଆରେ ଯେତେ ସୁନ୍ଦର ଅଛେ ଇ ଦୁନିଆ ଭିତରେ, ଆରେ ତାର୍ ଦିହେଁ ଦେଇଛେ ଭରି। ଇ ବିଶ୍ୱ ବ୍ରହ୍ମାଣ୍ଡରେ ଯେତେ ସୁନ୍ଦର ବି ଅଛେ, ଯେତେ ସୁନ୍ଦର ବି ଅଛେ, ମୁଇଁ ଭାବୁଛେଁ ଯେ ସେ ସବୁ ସୁନ୍ଦର ଭଗବାନ ତାର୍ ଦିହେଁ ଭରି ଦେଇଛେ କାଁ ବୋଲଛେ। ହଁ, ହେତକି ସୁନ୍ଦର ଦିଶତନ୍। ଆରେ ଦୁନିଆ ଭିତରେ ଯେତେ ସୁନ୍ଦର ଅଛେ, ତାର୍ ଦିହେଁ ଦେଇଛେ ଭରି। ତାକେ ନି ପାଇଲେ ହଏ ଗୋ ଦୁତିକା, ପଟକନା ଯିମି ମୁଇଁ ମରି। ତୁଇ ମରିଗଲା, ମୁଇଁ ଗୁଲଗୁଲା ହେଇଯିମି ଯେ। କାଁ ହେଲା ଯେ? ହଁ, ତୁଇ ବି ମୋର୍ ସାଙ୍ଗେ ମରିଯିବୁ, କାଁ ହେବା? ବାବୁରେ, ଆରେ ଦୁନିଆ ଭିତରେ ଯେତେ ସୁନ୍ଦର ଅଛେ, ତାର୍ ଦିହେଁ ଦେଇଛେ ଭରି। ତାକେ ନାଇଁ ପାଇଲେ ଦୁତି ଗୋ, ପଟକନା ଯିମି ମୁଇଁ ମରି। ଆରେ ବିପିନ ବୋଲୁଛେ ନାଇଁ ପାଇଲେ ତାକେ, ଆରେ ବିପିନ ବୋଲୁଛେ ନାଇଁ ପାରେ ତାକେ, ଆଜି ବିଷ ଖାଇକି ମରି ଯିମି। ଆରେ ବିପିନ ବୋଲୁଛେ ନାଇଁ ପାରେ ତାକେ, ଆଜି ବିଷ ଖାଇକି ମରି ଯିମି। ବିଷ ନି ଖାଇବୁ। କାଁ ହେବା? ଭେପଲ ଟୁଣାନୁ ବର୍ ବର୍ ବାହାରି ଯିବା ରେ। ହେଟା ତ ଭେପଲ ବାହାରଲେ ଦେଖବେ, ଆରେ ଫେବଲ ଖାଇ ଦେଇକିରି ମରିଗଲା ବୋଲବେ। ଆଗୋ ରାନୀ, ଏ ମୋର୍ ଗୁପର ଗୁମାନୀ, ଏ ତାର୍ ବିନା ଛଉରା ନାଇଁ ଗୋ, ରୁଚେ ଅରନ ପାନି। ଆରେ ଆଗୋ ରାନୀ, ଏ ମୋର୍ ଗୁପର ଗୁମାନୀ, ତାର୍ ବିନା ଛଉରା ନାଇଁ ଗୋ, ନାଇଁ ରୁଚେ ଅରନ ପାନି। ସଖୀ, ସଖା, ସଖା। ନାଇଁ ହୋ, ଯେନ୍ ଦିନୁ ମୋର୍ ମାଇକେ ଦେଖିନି ନ, ସବେ ମୋର୍ ଆଖି ସଖୀ ମେତାନ୍ ଦିଶଛନ୍ ସଖା। ହଁ, ସବେ ମୋର୍ ଆଖି ସଖୀ ମେତାନ୍ ଦିଶଛନ୍। ନାଇଁ, ନାଇଁ, ଘରକେ ଗଲେ ଘର ମୁହାଁ ହେସି, ବାହାରକେ ଗଲେ ସଖୀ ମେତା ସବେ ଦିଶଛନ୍। ଯେ ସଖା, ଏନ୍ତା କି ଡାକଲେ ନି ଆସନ୍। ସତେ କି ମିଛେ ଯେ ମୋର୍ ଅଜାର, ତାର୍ ଅଜାର, ତାର୍ ଅଜାର, ତାର୍ ଅଜା ମାନେ କହୁଥିଲେ। ହଁ, ହେତ୍କି ଦୂରର କଥା। ଛୁଆ ପୁତାର ମା ହେଲେ ପରେ କହୁଥିଲେ ହୋ। ମୋର୍ ଅଜାର, ତାର୍ ଅଜାର, ତାର୍ ଅଜାର ମାନେ କହୁଥିଲେ। ଛୁଆ ପୁତାର ମା ହେଲେ ପରେ ଅଧା ଲୋକର ବାଲ୍ ବି ଝଡ଼ି ଯାଏସି, ଅଧା ଲୋକ୍ ଭଏଁରି ବି ହେଇଯାଏସନ୍, ଅଧା ଲୋକକେ ବାତ୍ ବି ହେଇଯାଏସି। ହେନ୍ତା ନାଇଁ ସେ, ଦୁତି ବୁଢ଼ା ବୁଢ଼ୀ ଲୋକ, ଛୁଆ ପିଲା ଅଛନ୍ ତାକର ଘରେ। ହେଥିର୍ ଗୁଣ ତ ଶୁନି ନି ପାରୁଥିବେ କାଁ ବୋଲଛେଁ। ଯମୁନା କୂଳରେ ଦେଖିଦେଲା ବେଲୁ ସତେକା ରାଧାର ଚେହେରା ଗୋ ଦୁତିକା, ସତେକା ରାଧାର ଚେହେରା। ଆରେ ପାଗଲ ବଛା ମେତା ଲାଗି ଯାଉଛେ ଗୋ, ହେଉଛେ ଜୁଆ ପହଁରା ଗୋ ଦୁତିକା, ହେଉଛେ ଜୁଆ ପହଁରା। ଆରେ ଯମୁନା କୂଳରେ ଦେଖିଦେଲା ବେଲୁ ସତେକା ରାଧାର ଚେହେରା ଗୋ ଦୁତିକା, ସତେକା ରାଧାର ଚେହେରା। ଆରେ ପାଗଲ ବଛା ମତେ ଲାଗି ଯାଉଛେ ଗୋ, ହେଉଛେ ଜୁଆ ପହଁରା ଗୋ ଦୁତିକା, ହେଉଛେ ଜୁଆ ପହଁରା। ଯମୁନା କୂଳରେ ଦେଖିଦେଲା ବେଲୁ ସତେକା ରାଧାର ଚେହେରା ଗୋ ଦୁତିକା, ସତେକା ରାଧାର ଚେହେରା। ପାଗଲ ବଛା ମତେ ଲାଗି ଯାଉଛେ ଗୋ, ହେଉଛେ ଜୁଆ ପହଁରା ଗୋ ଦୁତିକା, ହେଉଛେ ଜୁଆ ପହଁରା। ଏ ତୁଇ ଯେନେ ଥିଲା ଦୁତି ଥା ଗୋ, ମୋର୍ ମନା ମନି କରି ଗା ଗୋ। ତୁଇ ଯେନେ ଥିଲା ଦୁତି ଥା ଗୋ, ମୋର୍ ମନା ମନି କରି ଗା ଗୋ। ରାଇକେ ବୁଝାଇ କହେବୁ। ଏ ଦୁତି ଆଗୋ, ହେ ରାନୀ ଆଗୋ, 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 ମୋର୍ ରାଧା ମାଇକେ ଆନି ଦେବୁ। ଏ ଗେହ୍ଲେଇ ଆଗୋ, ଏ ସୁନା ଆଗୋ, ହେ ରାନୀ ଆଗୋ, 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 ମୋର୍ ସପୁର ମହିକେ ଆନି ଦେବୁ। ରାଧା ହେଲେ ଜୀବ ଗୋ ଦୁତି ମୁଇଁ ପରମ ଗୋ, ମୁଇଁ ପରମ। ଆରେ ଆମର୍ ଦୁଇ ଜନର୍ ସତେ ଗୁଟେ ମିଲନ ଗୋ ରାନୀ, ଗୁଟେ ମିଲନ। ରାଧା ହେଲେ ଜୀବ ଗୋ ଦୁତି ମୁଇଁ ପରମ ଗୋ, ମୁଇଁ ପରମ। ଆରେ ଆମର୍ ଦୁଇ ଜନର୍ ସତେ ଗୁଟେ ମିଲନ ଗୋ ରାନୀ, ଗୁଟେ ମିଲନ। ତୁଇ ଯେନେ ଥିଲେ ଦୁତି ଥା ଗୋ, ମୋର୍ ମନ ମାନି କରି ଗା ଗୋ। ତୁଇ ଯେନେ ଥିଲେ ଦୁତି ଥା ଗୋ, ମୋର୍ ମନ ମାନି କରି ଗା ଗୋ। ଏ ଘାଏ ବୁଝାଇ କହେବୁ। ହଏ ହୋ, କେତେ ଡାକବ ହୋ, ମହାନ ଭଇଁରୀଟା। ଏ ଦୁତିଆ ଗୋ, ରାନିଆ ଗୋ, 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 ମୋ ରାଧା ମାଇକେ ଆନି ଦେବୁ। ଏ ଗେହ୍ଲେଆ ଗୋ, ଏ ସୁନା ଗୋ, ଏ ଗେହ୍ଲେଆ ଗୋ, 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 ମୋ ରାଧା ମାଇକେ ଆନି ଦେବୁ। ଆର୍ ରାସରେ ଗୋପର ଦୁତିକା ନାରୀ, ଆର୍ ସ୍ୱର୍ଗରେ ନାରଦ ଥିଲେ ଯେପରି। ଆଗ ସ୍ୱର୍ଗ ଭଲ ମନ୍ଦ ତାହାଙ୍କୁ ଜଣା। ଆର୍ ଗୋପର ବାରତା ଜାଣିଛ ସିନା ଗୋ, ଶତ୍ରୁ ହେଲା କାମବାଣୀ। ଆର୍ ବହନରେ ଆସ ଦୁତି ଚତୁରୀ, ଦୁତି ଚତୁରୀ, ଦୁତି ଚତୁରୀ। ବହନରେ ଆସ ଦୁତି ଚତୁରୀ, ଦୁତି ଚତୁରୀ, ଦୁତି ଚତୁରୀ। ମତେ ମନ ହେଲା ଭଗାରୀ ଦୁତି ଚତୁରୀ। ସଖୀ, ସଖା, ସଖା। ଏ ଦୁତିର୍ ସର୍ ପଡୁଛେ। ଏ ତୋର୍ ମାଲି ଲାଗି ମୋର୍ ଟୁଣ୍ ହେନ୍ତା ହଉଛେ ବୋ। ହେ ପିଲା, 17ର ମାଲି ବୋ ନି। କେତେ ଦେଇଥିଲେ ବା? ବାବୁରେ, ତ ଦୁତିକେ ଆସଲେ କାଁ ବୋଲବ? କିଏ ଗୁଟେ ଡାକୁଥିଲା ବୋଲେ ତମେ କାଁ ବୋଲି କହେବ? ହଁ। କାଁ ବୋଲମି, କହେବା ବୋଲେ ସିନା ମୁଇଁ ଜାନମି। ଆରେ ଗୋପପୁରେ ତମର ରସିଆ ଡାକୁଥିଲେ ବୋଲବ। ହଁ, ଗୋପପୁରେ ରସିଆ ବୋଲେ ମୁଇଁ ଏକଲା ନୋ। ରସିଆ ତୁମେ ନା? ହଁ, ହଁ। ଆରେ ଆମେ କାହିଁ ମନୁଷ୍ୟ? ବାବୁରେ, ମୁଇଁ ଦୁତିକେ ଏତେ ବିଶ୍ୱାସ କରି ଡାକସି। ହେଲେ ଆର୍ ଜଣେକେ ପହେଲା ବି ବିଶ୍ୱାସ କରସି ଜହ। ଆରେ ପହେଲା କଜି ମହାଦେବକେ ମାନସି, ତାପରେ ବି ଇ ଦୁତିକେ ବିଶ୍ୱାସ କରସି। ଭୁଲି ନାଇଁ ଯିବୁ ରେ ମନ ଧନ, ଭୁଲି ନାଇଁ ଯିବୁ ରେ ମୋର ଧନ। ହେ ରାଧାର ବିନା ଯିବାରେ ଜୀବନ। ବାବୁରେ, ତ ଏତ୍କି ବିଶ୍ୱାସ କରସି ମୁଇଁ, ପହେଲା କରି ମହାଦେବକେ, ଆର୍ ଦୁଇ ନମ୍ବର ବାର ଦୁତିକେ। ମୋର୍ ମା ବୁଆକେ ବି ଏତ୍କି ବିଶ୍ୱାସ ନି କରେ। କେନ୍ ମାହାଜି ଏତ୍କି ରାତି ଡାକଲେ ଆଇବା ହୋ, ଭାବ ତ। ଆସବେ? ମୋର୍ ମା କେନେ ଜର୍ ଆନୁଛେ ତୋର୍ ପୁଅକେ ବୋଲେ ମୋର୍ ମା ବି ହଁ, ଆନୁ ତ ସକାଲୁ ଦେଖମା ବୋଲବା। ହେଲେ ଦୁତି ଆଏସ। ଜାନଲୁ କି? ବାବୁରେ, ଆରେ ପହେଲା କଜି ମହାଦେବକେ ମାନସି, ଓ, ତାପରେ ମୁଇଁ ତତେ ବିଶ୍ୱାସ କରସି। ପହେଲା କଲି ମହାଦେବକେ ମାନସି, ଓ, ତାପରେ ମୁଇଁ ତତେ ବିଶ୍ୱାସ କରସି। ଏ ଭୁଲି ନାଇଁ ଯିବୁ ରେ ଧନ, ଏ ଭୁଲି ନାଇଁ ଯିବୁ ରେ ମୋର୍ ଧନ। ହେ ରାଧାର ବିନା ଯିବାରେ ଜୀବନ, ଭୁଲି ନାଇଁ ଯିବୁ ରେ ମୋର୍ ଧନ। ହେ ରାଧାର ବିନା ଯିବାରେ ଜୀବନ। ଆର୍ ଯେନ୍ ଦିନ ତତେ ରେ, ଆର୍ ଭଲ୍ ପାଇଛେଁ ସତରେ, ଇ ଦୁନିଆ ଜଲୁଛନ୍, ଇ ଦୁନିଆ ଜବାନା, କରୁଛନ୍ ମତେ ତାନା, ଆରେ ଦୁଶମନ ସାଜିଛନ୍, ତୋର୍ କୁଲେ ହେବୁ ରେ ମରଣ, ତୋର୍ କୁଲେ ମର ହେବୁ ରେ ମରଣ। ହେ ରାଧାର ବିନା ଯିବାରେ ଜୀବନ, ତୋର୍ କୁଲେ ମର ହେବୁ ରେ ମରଣ। ରାଧାର ବିନା ଯିବାରେ ଜୀବନ, ଏ ନାଇଁ ଭୁଲି ଯିବୁ ରେ ମୋର୍ ଧନ, ଏ ନାଇଁ ଭୁଲି ଯିବୁ ରେ ମୋର୍ ଧନ। ହେ ରାଧାର ବିନା ଯିବାରେ ଜୀବନ।